ཏེ་ནེ་དེ་རིང་ངི་ཨི་སྨོན་ལམ་ཞི་བའི་སྨོན་ལམ་མི་ཐོག་པའི་ཀ་ང་ཏང་ཨི་ཀ་འཛོམས་ཏེ་ཡོད་ཁན་ནི་མི་གྲངས་མང་པོ་ཞིག་ཉེ་ཞ་སྐུ་ཚ་བུ་མོ་སྐྱོད་དེ་འདུག། ངའི་བསམ་མ་ར་ཉེ་ཞ་ཚང་མ་ལ་ལ་དྭགས་སི་ཐུགས་ཚ་ན་ཡོད་པ་སང་དེ་རིང་ཨི་ཀ་ཕེབས་ཏེ་ཨིན་འགྲོ། ཡང་ཏེ་བོའི་ཕི་ཡ་ངའི་སྙིང་ནེ་བཀྲ་ཤིས་བདེ་ལེགས་ཞུ། ཉེ་ཞ་ཚང་མ་ལ་བུམ་པ་རིག་ཉེ་ཞ་ཚང་མ་ཐུགས་རྒྱུས་ཨིན་ནོག། ང་ཏང་ལ་དྭགས་ཡོངས་སི་དོན་རྩ་ཞིག་ཁུར་ཏེ་མོ་གོལ་ཅིག་བྱོན་ཡོངས་ཏེ་ཨིན་ནོག། ཏེ་བོ་དྲང་པོ་ལུས་ཅུག་ཅེས་སི་ཕི་ཡ་མ་ཞི་བ་ན་ཉམ་པོ་ང་ཅིའི་དོན་དགོངས་འགྲུབ་ཅུག་ཅེས་སི་ཕི་ཡ་དེ་རིང་ང་ཏང་དེ་རིང་ཨི་ཀ་མ་ཞི་བའི་ཚུལ་ལི་ཀ་འགོ་འཛུགས་མཛད་དེ་ཡང་སྐྱར་སྨོན་ལམ་ན་ཉམ་པོ་ཆོས་ཚོགས་སོ་སོ་ཡང་མ་ཞི་བ་ན་ཉམ་པོ་ང་ཏང་ཚང་མ་དེ་རྩོད་པ་བཙུགས་ཅེས་ཨིན་ནོག། ཏེ་བོ་ང་ཏང་ཚང་མ་དེ་རྒྱ་གར་གཞུང་ངི་གཞུང་སྲོལ་པོ་ལ་ང་ཏང་བརྡ་འཕྲོད་བཅུག་ཅེས་ཨིན་ནོག། དེ་རིང་ང་ཏང་ངི་ཅི་དོན་རྩ་ཞིག་ཡོད་ན། ཏེ་དོན་རྩ་བོ་རྒྱ་གར་རི་རྩ་ཁྲིམས་མི་ནང་བརྗོད་དེ་ཡོད་དེ་ནོག། ཀ་ཚུལ་ལ་ཟེར་ན་སིགས་ཤེ་ཌུལ་ལི་ཚུལ་ལ། སིགས་ཤེ་ཌུལ་ལི་ནང་ས་སྐྱེས་མི་རིགས་པ་འོན་ལ་ཁོང་རང་ངི་ངོ་རྟགས་ཤེས་རིག་སྐད་ས་སྐྱ་སྐྱོབ་ཟེར་ཏེ་ཡོད་ཀྱག། ཡང་སྐྱོབ་ཅེས་སི་དབང་ཆ་བཏང་དགོས་ཤེས་ནོག་ཟེར་ཏེ་ཡོད་ཀྱག། ང་ཏང་ཏེ་བོ་རྩོད་དེ་ནོག། ང་ཏང་མི་འོས་པ་ཞིག་རྩོད་དེ་མན། མང་ལུགས་སི་ཚིར་ཀའི་ནང་ང་མི་མང་ལ་དབང་ཆ་བཏང་ཅེས་པོ་རྒྱ་གར་རི་རྩ་ཁྲིམས་མི་ནང་བརྗོད་དེ་ཡོད་དེ་ནོག། ཡང་ཏེ་ནའོ་རྒྱུ་མཚན་དེ་རིང་ང་ཏང་སི་ཊེཊ་ཧུཌ་ཙལ་ལ་ན་ང་ཏང་མི་འོས་པ་ཞིག་ཙལ་ཏེ་མན། ད་དེ་རིང་ང་ཏང་ལ་དྭགས་པ་ཚང་མ་དེ་གལ་ཏེ་ལ་ང་ཏང་རང་ངི་ཨི་ས་སྐྱ་པ་ང་ཏང་ལོ་མིན་ཟེར་ར་ན། དེ་རིང་ང་ཏང་ངི་ཤེས་རིག་པོ་ང་ཏང་ངི་ཕ་ཚེ་མུ་རབས་ནེ་ཕན་ལ་ཨིན་ན་ལ་དྭགས་སི་ནང་ཆགས་ཏེ་ཡོད་ཁན་བོ་བདེན་པ་རང་ངོ་ནེ་དྲང་ནེ་སྐྱོབ་ཨིན་ཟེར་ར་ན། དེ་རིང་ལ་དྭགས་པའི་ངོ་རྟགས་པོ་ང་ཏང་ཚང་མ་དེ་ཕྱིན་ཆད་ལའང་ལུས་དགོས་ཟེར་ར་ན། དེ་རིང་ལ་དྭགས་སི་སྐད་པོ་འཛམ་གླིང་ངི་ནང་ཁྱབ་དགོས་ཟེར་ར་ན། དེ་ནེ་ང་ཏང་ཚང་མ་དེ་རིང་ད་དུས་ཤིག་ལེབས་ཏེ་ནོག། ང་ཏང་ཀུ་ཅོ་སལ་ཅེས་སི། ཅི་ཕྱིར་དེ་རིང་ང་ཏང་ཚང་མ་ལ་གལ་ཏེ་ཀུ་ཅོ་མ་སལ་ན། དེ་རིང་ང་ཏང་ཚང་མ་རྒྱབ་ནུར་ལ་ཆ་ན། ཏེ་ནེ་ཐོ་རེ་ཡོང་ཅེས་ཆ་ནེ་དུས་པིན་ན་ང་ཏང་ཚང་མའི་ཀ་མ་ཟེར་རྒྱུ་ཞིག་ན་ཡང་ང་ཏང་ཚང་མ་ཀོ་མི་ཆོད་དེ་ན་ཆ་ཅེས་སི་ནོག། ལ་དྭགས་པ་དག་ས་ཅིག་པ་ཏེ་ཙོགས་ལ་ཀོ་མི་ཆོད་ཅིག་མ་ལུས་ཀྱག། དེ་རིང་ང་ཏིའི་ངོ་རྟགས་སྟོར་ཏེ་སྟིང་ནེ། དེ་རིང་ང་ཏང་ཤེས་རིག་སྟོར་ཏེ་སྟིང་ནེ། དེ་རིང་ང་ཏང་ངི་ལུང་པ་འོན་ཆུ་འོན་ང་ཏང་ངི་གངས་རི་འོན་སྟོར་ཏེ་སྟིང་ནེ། ཏེ་ནེ་ང་ཏང་པེ་ནེ་གཉིས་འབྱོར་ར་ན། ཏེ་ནེ་ཏེ་བོ་འཛམ་གླིང་ངི་ལྟ་ཁན་གུན་ལ་ཀ་ཟུག་ཞིག་མཐོང་ཅེས་ནོག། ཏེ་ཟ་ནེ་ཏེ་རྒྱལ་རྒྱལ་མ་ང་ཏང་ཀ་མི་ཐོག་ག་ཨིན་མི་འོན་ཀ་ཟུག་རང་འདོད་ཅན་ནེ་ཙུག་དུན་གང་ངི་ཅ་ལག་ཅིག་ཉིད་ལ་ལྟ་སྟེ་ཨིན་མི་འོན་ནི། ཕ་ཚེ་མུ་རབས་ཅེ་ཡོད་ཀ་ནེ་ཏེ་ཤེས་རིག་པོ་ཚང་མ་སྐྱལ་ཏེ་ངོ་རྟགས་པོ་སྐྱལ་ཏེ་ཏེ་ང་ཏི་ཀ་དགྲ་ཕོག་ཅེས་ཨིན་ན་མ་ནོག། ཉེ་ཞ་ཚང་མ་ཏེ་སྙིང་ནེ་བསམ་པ་སལ་ལ་ད། སྙིང་ནེ་བསམ་པ་སལ་ལ་ད། དེ་རིང་ང་ཏི་དོར་ས་བི་ཕི་ཡ། ང་ཏང་ཚང་མ་ཤ་ཚ་ཡོད་དེ་ཡོད། ཐག་བཅད་དེ་ཡོད་དེ་ནོག་ལ་དྭགས་པ་མི་རེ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 ། ང་ཏང་མཐོང་འདུག། ང་ཏང་ཤེས་འདུག། ཨིན་ན་ཀྱང་ཁ་ཅིག་གི་ཏེ་ན་ནོར་འཁྲུལ་ནང་ཞུགས་ཏེ་མི་མང་འཁྱོར་བཅུག་ཅེས་སི་ལས་སྐྱོན་ཡོད་ཀྱག། ཏེ་བོ་ལ་དྭགས་པ་མ་ནེ་ག་ཅེས་མན། ངའི་བསམ་མ་རག། དེ་རིང་ངི་དོན་རྩ་བོ་ལ་དྭགས་པ་གྲུབ་སྟེ་མེད་པ་ཐབས་མེད་ཀྱག། ཡང་སུ་ཞིག་རྒྱབ་ནུར་ལ་བཞུགས་ན་ཐ་ཏོ་ཐ་མ་ནེ་ཁོ་ར་ཟ་དད་ན། ཨེ་བ་ཡུ་དུག་ཅུ་ཨང་། ང་ཏང་དུན་གང་བོ་འགྲུལ་ཅུ་ཨང་ཟེར་ཏེ་བསམ་པ་ཁུར་ཏེ་འགྲུལ་ལད་ན་ཏེ་བོ་ཉེ་ཞ་རྒྱལ་ལ་ཆ་ཅེས་མ་ནོག། ཏེ་བོ་ཉེ་ཞ་ཉེ་ལམ་བོ་བསགས་ཤེས་མ་ནེ་མ་ནོག། ང་སྟིང་མེད་པ་ཉེ་ཞ་ཨིན་ཀ་ཡོང་དགོས་སིན། ཏེ་སང་ཁྲེལ་པ་ཆེ་སང་ང་ལ་སྐྱོད་ན་རྒྱལ་ལ་ཨིན་ནོག། ཁྲེལ་པ་ཆེ་སང་ང་ལ་སྐྱོད་ན་རྒྱལ་ལ་ཨིན་ནོག། ཡོང་སེ་མེད་པ་ཐག་མི་ལུས། ཉེ་ཞ་ཏེ་བསམ་པ་ཁུར་ཏེ་མ་ནེ་མ་འགྲུལ་ཐག་རིང་ང་དུག་སེ་ང་ཞ་ཅི་ཏོང་ཞིག་ཡ་གོ་ཆོད་ཨིན་ཟེར་ན་རེ་བ་གོ་ཆོད་ཅེས་མ་རུང་ངས་དེ་རིང་ངི་ཀ་ནེ་ཟེར། ད་དེ་རིང་གཟིགས་ས་ཟ། ལ་དྭགས་སི་སྐད་པོ་ལ་དྭགས་སི་མི་མང་སི་སྐད། གངས་ལྗོངས་མ་ནེ་ང་ཏང་ལ་དྭགས་སི་ན་ཀ་ཟུག་མི་བུ་ཚ་བུ་མོ་ཡོད་ཁན་ཚང་མའི་སྐད། ཏེ་སྐད་པོ་ཤེད་ཅུག་ཅེས་སི་ཕི་ཡ། བསོད་ནམས་དབང་ཕྱུག་གི་ཏུས་ཏུས་སི་ཀ་ཨ་ཅོའི་མིང་ཙམ་ཤད་དེ་ལ་དྭགས་པ་སྐུལ་མ་སྐུལ་ལིན་བཞུགས། ཏེ་སྐད་པོ་ཤེད་ཅུག་ཅེས་སི་ཕི་ཡ་བསོད་ནམས་དབང་ཕྱུག་མ་ནེ་མི་ཡོང་ཟེར་ཨིན་ནའང་མ་ནེ་རྒྱབ་ནོར་ལ་ཆེན་དུག་ཟེར་ན་ཏེ་ནའང་ཨ་ཁེར་ང་ཏང་ཨེ་པེགས་བོ་ཌི་ནང་ཐུས་སེ་མེད་པ་ད་ཚ་མ་ལུས། ད་དེ་རིང་ཁོང་ཨིན་ན་བཞུགས་སིན་ཟེར་རད་ན་དེ་རིང་ཨིན་ན་དུག་སེ་སྐད་བཏང་ཟེར་རད་ན། བསོད་ནམས་དབང་ཕྱུག་གི་སྐད་པོ་སྐད་གྲགས་ཅན་ཆ་རུག་ད། ད་མི་མང་ལ་ད་འཕྲོད་དུག་ཟེར་ཏེ་ཏེ་བོ་ཉེ་ཞ་གལ་ཏེ་གཞུང་སྲོལ་རྒྱ་གར་གཞུང་སྲོལ་ལི་ཏེ་བོ་ནན་ཨིན་ཟེར་རད་ན། CBI ཀོལ་ཨིན་ཟེར་རད་ན། ED ཀོལ་ཨིན་ཟེར་རད་ན། ཏེ་ནེ་ཏེ་བོ་ཉེ་ཞ་ཁྲིམས་ནེ་འགལ་ཏེ་ཨིན་ཅི་ཟེར་ན་བསོད་ནམས་དབང་ཕྱུག་གི་ལ་དྭགས་ཅི་ཞུ་ན། བསོད་ནམས་དབང་ཕྱུག་གི་ལ་དྭགས་ཅོས་ཀ་ནེ་ལས་པོ་ལ་དྭགས་སི་མི་མང་ལ་ཕ་ཏེ་བུ་རབ་ལ་ཕན་ཅེས་ཡོད། གལ་ཏེ་ཏེ་བོ་གལ་ཏེ་ནོར་སྐྱལ་དང་ཏེ་བོ་ནན་ཨིན་ཟེར་ན་བསོད་ནམས་དབང་ཕྱུག་དེ་རིང་ནན་ཏེ་མ་ལ་དྭགས་སི་མི་མང་ཉིད་དེ་ནན་ཏེ་ཨིན། ཏེ་བོ་ང་ཞའི་གོ་ནོར་ཁུར་ཅེས་མ་རེ་བ་ང་ཏང་མི་ཁུར་ལེ། དེ་རིང་ང་ཏང་གཟིགས་ཤེས་ཨིན་ནོག། CBI ཡོངས་ཀྱག། བསོད་ནམས་དབང་ཕྱུག་གི་རྩད་གཅོད་བཏང་ཀྱག། ཤུ་གུ་ཁ་ཅིག་ལྟ་ཙོགས་ཟེར་ལོ་ལེ། ཤུ་གུ་ལྟ་ཟེར་ཟེར་ལོ། ཨིན་ནའང་ནི་ཅང་ཐོབ་ཅེས་ཤིག་མི་རུག་པ་ཧ་ལ་ཅི་ཟེར་ཏེ་ཨིན་ཟེར་ཏེ་ཁོ་རང་འོ་ནི་མོལ་དུག་ཟེར་ལེ། ད་བསམ་པ་ས་ལ་ཟེར་གལ་ཏེ་ཏེ་ཟུག་ན་ཟུག་ཡོད་ན་གལ་ཏེ་ཏེ་ནེ་ཡུ་ཀ་ནེ་དྲགས་ཏེ་ཁྱོངས་ཏེ་འདུག་ད་ནི། ང་ཏང་ཚང་མ་མཁྱེན་དགོས་ཤེས་སུ། ངས་ལ་དྭགས་སི་མི་མང་ལ་འགྱངས། ཉེ་ཞ་ཚང་མ་ངས་དེ་རིང་ཞུ་བ་ཕུལ་ལེ། ང་ཏང་ངི་མ་ཧྲན་ཏེ་ང་ཏང་ཡུལ་ལྗོངས་པའི་ནང་ལ་རྒྱ་གར་ར་མེ་ས་མཚམས་སྲུང་གི་ན་ཡོང་སྐ་ནི་ནོག། རྒྱ་གར་ལ་ཤེད་བཅུག་གི་ན་ཡོང་སྐ་ནི་ནོག། རྒྱ་གར་ལ་ང་ཏང་མ་ནེ་མོ་གོ་ཅིག་མ་ཅོས་ཀྱག། ཏེ་ན་བའི་ཕི་ཡ་རྒྱ་གར་ར་མེ་མ་ནེ་ཆེ་བ་ལ་རྒྱ་སྤར་ཏེ་བོར་ཅེས་སི་ཕི་ཡ་དེ་རིང་ལ་དྭགས་པའི་ངོ་ཚ་པོ་སྟོང་མ་ཞུགས་ཏེ་དེ་རིང་ང་ཏང་ཀུ་ཅོ་བཏང་ནོག། ཏེ་ང་ཏང་ཚང་མ་ཤེས་དགོས། གལ་ཏེ་ལ་དྭགས་པའི་ངོ་ཚ་སྟོང་ན། ལ་དྭགས་པའི་ཤེས་རིག་སྟོང་ན། ལ་དྭགས་པའི་སྟོན་ཐོག་མང་པོ་ནེ་རིག་ག་རིག་གཞུང་ག་དར་བཅུག་སྟེ་ཡོད་ན། སྐྱེ་བོ་སྐྱལ་ཏེ་དེ་རིང་རྒྱ་གར་རི་རང་དབང་པོ་ང་ཅི་དར་བཅུག་དེ་ན་དེ་ནི་ཉེ་ཞ་ནོར་ཏེ་ནོག་སྐྱེ་བོ། ཅི་ཟུག་གི་རྒྱ་གར་རི་རང་དབང་དར་ཅེས་མ་ནོག། དེ་བས་ཕི་ཡ་དེ་རིང་ང་ཏང་ཚང་མ་ལེ། ཀ་ནེ་སུ་ཞིག་བཞུགས་ཏེ་ཡོད་ན། ཚ་ན་ནམ་ཚ་ཟ་དུག་ནམ་ཚ་ཟ། གལ་ཏེ་ན་དེ་རིང་ངི་དུས་པོ་ང་ཏང་མ་ཤེས་ན་དེ་རིང་ང་ཏང་ཨེ་ལོ་ཟ་ད་ན། དེ་རིང་ང་ཏང་དུན་ག་དོན་དག་ཅིག་ཕི་ཡ་ང་ཏང་ཚང་མ་མི་ཤེས་ཟུན་རྒྱབ་པ་ན། དེ་ནེ་གྱོང་པོ་ང་ཏང་ཡོང་ཅེས་ཅ་ནེ་མི་རབས་མི་རབས་ལ་ཕོག་ཅེས་ཟེར་ནོག། དེ་བོ་ཉེ་ཞ་ཚང་མ་ག་ཅེ་ར། མོ་ལ་ཟ་ཅི་ག་ཅེ་ར། དེ་བས་ཕི་ཡ་ང་ཏང་ཚང་མ་དེ། ང་ཏང་ཚང་མ་གཅིག་སྒྲིལ་བཞུགས་ས་ཟ། ང་ཏང་ཚང་མ་གཅིག་སྒྲིལ་བཞུགས་ས་ཟ། དེ་ནེ་ང་ཏང་གཅིག་དོན་རྩ་ཞིག་ཡོད་ན། ལ་དྭགས་ཡོངས་ཀྱི་དོན་རྩ་ཨིན་ནོག། མི་རེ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 ་དོན་རྩ་ཨིན་ནོག། ཡོང་མ་ཡོང་སྤི་ལ་དྭགས་སི་དོན་རྩ་ཨིན་ནོག། དེ་བས་ཕི་ཡ་ང་ཏང་ཚང་མ་གཅིག་སྒྲིལ་སོང་སྟེ་མེད་པ་ཐབས་མེད་ཀྱག། ང་ཏང་ཚང་མ་རྩོད་པ་བཙུགས་ཏེ་མེད་པ་མ་འོངས་བཅོས་ཏེ་མེད་པ་ཐབས་མེད་ཀྱག། ཡ་ང་ཏང་དེ་རིང་གལ་ཏེ་ལ་མོ་གོལ་ཅོ་ན། ཏུས་ཏུས་ཅིག་ག་ང་ཏང་སྐད་བཏང་ན། ང་ཏང་རང་ངི་ཞི་བ་ན་མཉམ་པོ་ང་ཏང་གལ་ཏེ་ལ་ལས་འགུལ་ཧྲུལ་ན། ང་ཏང་རྒྱལ་ཐོབ་ཅེས་ཐག་ཆོད་དེ་ནོག། ང་ཏང་རྒྱལ་ཐོབ་ཅེས་ཐག་ཆོད་སོང་། ང་ཏང་ཚང་མ་ཐུགས་རྒྱུས་ཇོ། ལགས་སེ་ང་ཏང་ནམ་ནམ་ང་ཏང་རང་དོན་རྩ་ཞིག་ཁུར་ཏེ། འོས་པའི་དོན་དག་ཅིག་ཁུར་ཏེ་ང་ཏང་ཚང་མ་ལངས། ང་ཏང་ཚང་མས་ཀུ་ཅོ་བཏང་། ང་ཏང་ཚང་མ་དཔུང་སྒྲིག་བཏང་སྟེ་འགྲུལ། ང་ཏང་དོན་གོ་འགྲུབ། འདི་རིང་ཡང་འགྲུབ་ཅེས་ཟེར་ནོག། ད་དག་ས་ང་ཏང་གཟིགས་ས་ས་ན་འདུག་པོ། འདི་རིང་ང་ཏང་ཚང་མ་ཨེ་ལོ་ཆ་ནོག། འདི་རིང་ང་ཏི་ཕྲུ་གུ་འོ་ནི་ཆེ་པི་དེ་ལས་སྣེ་ཐོག་པའི་ག་གཟིགས་ས་ལ། ཙམ་ཞིག་འོ་བརྒྱལ་འདུག། ཉེ་ཞ་རང་ཕ་མ་ཚང་མ་དེ་ཕྲུ་གུ་ལ། ཡོད་ཁན་བོ་ཚང་མ་ཏང་སེ་ཕྲུ་གུ་ལ་ཡོན་ཏན་ཏང་། ཅི་ཟེར་ན་ཡོན་ཏན་ཅིག་ཐོབ་ན་ངའི་ཕྲུ་གུ་གོ་ཆོད་དེ་ན་ཧེ་ཟེར་ཏེ། ཡོན་ཏན་ད་ཐོབ་པ། མ་ག་ལགས་སེ་ན་སྡུག་པོ་དེ་ཟུག་ཞིག་ག་ཁྱོངས་ཏེ་བོས་ཏེ་ཡོན་ཏན་རང་ཐོབ་མེད་ལ་ཆ་ཅེས་ལ་སླེབས། ང་ཏང་གཟིགས་ས་ཟ། སྤེ་ར་ཆེན་མོ་ཅིག་ཅིག་ཏེ་འོ་ནོག། དག་ས་ང་ཏང་གོང་ས་ཐོབ་སྟེ་སྟིང་ནེ། ལགས་སེ་ཡར་རྒྱས་པོ་ཧ་ལ་ཤེས་ཤིག་སོང་ང་མ་སོང་ཉེ་ཞ་ཚང་མ་ཐུགས་རྒྱུས་ཡོད། ང་ཏང་ཚང་མ་མ་ནེ་ཁོ་རང་ཅི་ས་ནར་གུ་ནེ་ང་ཏང་ཚང་མ་ཡར་རྒྱས་ཆེན་ན་ཡོད་པིན། ཀུ་ལེ་རི་ག་ཡོད་པིན། ཨིན་ན་སང་ཡར་རྒྱས་ཆེན་ཡོད་པིན། ཡར་རྒྱས་ཕོགས་སེ་ཡར་རྒྱས་ཆེན་ཡོད་པིན། དེ་རིང་ལོ་5་ནེ་ཕན་ལ། ཏེ་ན་ལོ་ཁ་ཅིག་པི་ན་ང་ཏང་ཚང་མ་ཏེ་ཅི་ཞིག་རྒྱུ་ནོར་དཔལ་འབྱོར་ཅིག་བསགས་ཏེ་ཡོད། ཏེ་ན་འོ་ཟེར་ན་ཨིན་ནོག། ཕྲུ་གུ་ཏེ་འོ་ཟེར་ན་ཨིན་ནོག། གལ་ཏེ་ན་ཏེ་འོ་ཚོ་རེ་ཚ་ར་ཅག་པོ་ཏེ་འོ་འཇོམས་ས་ཅག་པོ་ང་ཏང་སན་ཌང་ངི་ཀ་ཕོག་ཅེས་ཨིན་ནོག། བསམ་པ་ས་ན་ཟ་ཅིག། མི་ང་གཅིག་ན་གཉིས་ལ་དོན་དག་ཅིག་སྒྲུབ་སྟེ་ལ་དྭགས་རྒྱན་ན་ཆ་ཅེས་མ་ནོག། ལ་དྭགས་སི་མི་མང་ཡོངས་ལ་ཉམ་ཆུང་ཉལ་བ་ཅན་ཤེད་མེད་ཚང་མ་ལ་སྐབས་ཐོབ་དགོས་ཤེས་ཅན་ཡོད་ཀྱག། ཚང་མ་ཧྲན་ཏེ་ཆ་དགོས་ཤེས་ཡོད་ཀྱག། ཏེ་ནེ་ལ་དྭགས་པའི་ཤེས་རིག་བརྟན་པོ་ཆ་ཅེས་ཨིན་ནོག། ཏེ་ནེ་ལ་དྭགས་སི་མི་རིགས་བརྟན་པོ་ཆ་ཅེས་ཨིན་ནོག། མི་ང་10་ཚེ་ཕིད་ཐོབ་སྟེ། མི་ང་ལྔ་ལ་ཅོ་ཉན་ཏེ་ལ་དྭགས་སི་ཤེས་རིག་བརྟན་པོ་ཆ་ཅེས་མ་ནོག། མི་ང་ལྔ་ཚེ་ཕིད་སྒྲུབ་སྟེ་ལ་དྭགས་སི་ན་ང་ཏང་ངོ་ཚ་ལུས་ཤེས་མ་ནོག། ང་ཏང་ཚང་མ་བརྟན་པོ་ཆ་དགོས་ཤེས་ཡོད་ཀྱག། ང་ཏང་བརྟན་པོ་ཏེ་བ་ག་ལ་ཆ་ནོག། གལ་ཏེ་ལ་ང་ཏང་སྲུང་སྐྱོབ་ཐོབ་ཨིན། ང་ཏང་བརྟན་པོ་ཏེ་དོན་དག་ཏེ་དུས་ལ་ཆ་ནོག། གལ་ཏེ་ལ་ང་ཏང་ར་ལ་ང་ཏང་ཐག་བཅད་བཏང་ཅེས་སི་དབང་ཆ་ཐོབ་ཨིན། ཏེ་བོའི་ཕིའ་ང་ཏང་ཚང་མ་ལ་ང་ཏང་མི་རེ་རེ་ཀ་ཁག་ཕོག་ག་ནོག་ལེ། དེ་རིང་བསོད་ནམས་དབང་ཕྱུག་རང་སྲོག་བཏང་ཡིན་ནོག་ལ་དྭགས་སི་དོན་དག་ཅིག་ཕིའ། ཡང་ཏེ་མི་འུན་ལ་ཀ་འུན་སྲོག་བཏང་ཡིན་ན་ཡང་ཏེ་མི་འུན་ལ་CBI་བཏང་སྟེ་ཅི་ཆ་ཅོ་ཀྱག་ད་ང་ལྟོས་ཟེར། ཏེ་མི་འུན་ལ་ED་བཏང་ཟེར་ན་ག་ཏོ་ཅི་ཏེ་ཆ་ཅོ་ཀྱག་ཆའོ། ཅང་ཕན་ཆད་ཞིག་ཨིན་མ་ནོག་པ། ཨིན་ན་ང་ཏང་ལ་དྭགས་པ་ཚང་མ་བསོད་བདེ་ཅན་ཚོར་ར་ཟ། གལ་ཏེ་ཨི་ཙོགས་སི་ཨ་མའི་བུ་ཚ་རེ་བིང་ང་ན་ལ་དྭགས་པ་བདེན་པ་རང་རྒྱན་ལ་ཆ་ཅེས་ཨིན་ནོག། མ་གར་བསོད་ནམས་དབང་ཕྱུག་གཅིག་པོ་མདུན་ལ་བཏང་སྟེ་ང་ཏང་ཉན་ཅེས་མེད་ཀྱག། ཚེ་རིང་རྡོ་རྗེ་གཅིག་པོ་མདུན་ལ་བཏང་སྟེ་ཉན་ཅེས་མེད་ཀྱག། ཡང་ང་ཏང་འུ་སྐྱོང་མ་ནེ་ཁོ་རང་ལྕགས་ཟན་སུ་མདུན་ལ་བཏང་སྟེ་ང་ཏང་གཅིག་པོ་བཏང་སྟེ་ཉན་ཅེས་མེད་ཀྱག། ང་ཏང་ཚང་མ་རྒྱབ་ནེ་དཔུང་རིག་བཏང་སྟེ་བིང་ངོ་ཤེས་ཡོད་ཀྱག། ཏེ་ནེ་ང་ཏང་དོན་དག་ཅིག་ག་ལེབ་ཅེས་ཡོད་ཀྱག། ངས་ཏེ་ན་ཚང་མ་ལ་ཞུ་བ་ཕུལ། ཉེ་ཞ་ཚང་མ་ཤང་ཅོས་ཏེ་བཞུགས་ས་ད། ཀ་ཚེ་རིང་གི་ཏུས་ཏུས་སི་ག་ཟེར་སྐེད་པ་སྐེ་རགས་བཅིངས་ཟེར་ཏེ། ད་ང་ཏང་བཅིངས་ཏེ་བཞུགས་ས་ཟ། ཁན་ཏེ་ངར་མོ་ཅི་བབས་ས་ན་ང་ཏང་ཁུར་ཨིན། མ་གར་ང་ཏང་ངི་སྟོར་མི་བཅུག། རེ་བ་ང་ཏང་ང་སྟག་སྟོར་མི་བཅུག། ང་ཏང་ཤེས་རིག་སྟོར་མི་བཅུག། ཐུགས་རྗེ་ཆེ། ཇུ་ལེ།